ܫܠܡܐ ܠܘܟܘܢ ܓܘ ܕܚܕܐ ܚܠܩܬܐ ܚܕܬܐ ܡܢ ܕܪܫܐ ܕܫܒܥܐ ܕܡܢܝܘܬܐ ܕܣܘܕܪܐ ܩܕܡܝܐ. ܡܫܪܘܚ ܡܢ ܕܐܟܝ ܕܐܡܝܪܝ ܛܠܘܟܘܢ، ܡܬܘܬܘܢ ورقة وقلم ܘܟܬܒܘܟܘܢ، ܕܡܣܓܠܘܬܘܢ ܟܠ ܡܢܕܝ ܕܐܡܪܢܘܟܘܢ، ܘܗܘ ܡܢܕܝ ܕܐܡܪܢ ܛܠܘܟܘܢ ܠܐ ܢܫܘܬܘ ܠܗ. ܘܐܕܝܘܡ ܐܝܬܢ موضوع ܕܝܢ ܝܠܗ ربع عام. ܐܝܬܝ ܐܢܐ ܚܕ قطعة قماش، قطعة قماش، ܓܒܢ ܚܝܛܢܐ ܬܐ ܐܪܒܥܐ ܚܬܘ̈ܬܐ. ܐܢܐ ܕܐܟܝ ܒܩܝܨܢܐ ܐܝ قطعة قماش؟ مادام ܕܐܝܬܝ ܐܪܒܥܐ ܚܬܘ̈ܬܐ، لازم ܩܝܨܢܐ ܠܐܪܒܥܐ ܩܛܥ̈ܐ. لازم ܕܐܟܝ ܗܘܝ ܐܢ ܩܛܥ̈ܐ؟ لازم ܗܘܝ ܫܘ̈ܐ، لازم ܗܘܝ ܐܪܒܥܐ ܩܛܥ̈ܐ ܫܘ̈ܐ. ܚܙܘ ܕܐܟܝ ܒܩܝܨܢܐ. ܐܝܬܝ ܐܝ قطعة ܝܠܗ، طبعا ܐܝ قطعة ܚܕܬܐ ܗܘܐ، ܚܕ، ܡܝ ܥܒܕ ܠܝ؟ ܩܡ ܩܝܨܢܐ ܠܐܪܒܥܐ ܩܛܥ̈ܐ. ܐܝ ܚܕ قطعة، ܐܝ ܬܪܝ، ܐܝ ܬܠܬܐ، ܘܐܝ ܐܪܒܥܐ. زين، ܒܣ ܕܐܟܝ لازم ܗܘܝ ܩܛܥ̈ܐ؟ لازم ܗܘܝ ܩܕ ܐܘܚܕܕܐ. ܚܘܪ ܐܟܐ ܠܐ ܝܠܗ ܩܕ ܕܐܗܐ ܐܟܐ، ܐܝ ܒܘܫ ܓܘܪܐ ܝܠܗ، لازم ܡܝ ܥܒܕܢ؟ لازم ܥܒܕܢ ܠܗ ܗܕܟܐ ܕܗܘܝ ܟܠܗ ܩܛܥ̈ܐ ܩܕ ܐܘܚܕܕܐ. ܐܝ ܒܐܡܪܢ ܠܗ ربع ܝܠܗ، ܘܐܝ ربع ܝܠܗ، ܘܐܝ ربع ܝܠܗ، ܘܐܝ ربع ܝܠܗ. ܚܘܪܘ، ܐܝ ربع، ܘܐܝ ربع، ܘܐܝ ربع، ܘܐܝ ربع. ܕܐܗܐ ܐܝ ܡܢܝܗܝ ܐܝܬ ܗܘܐ ܠܝ ܚܕ قطعة قماش، ܩܡ ܩܝܨܢܐ ܐܪܒܥܐ ܩܛܥ̈ܐ، ܘܐܝ قطعة ܩܡ ܫܩܠܢ ܡܢܗ ܘܩܡ ܚܝܛܢ. زين، ܐܢܐ ܡܐ ܩܐ ܩܛܥ̈ܐ ܚܝܛ ܠܝ ܡܢ ܐܪܒܥܐ ܩܛܥ̈ܐ؟ ܚܕ قطعة ܡܢ ܐܪܒܥܐ ܩܛܥ̈ܐ، ܝܥܢܝ ܚܕ ܩܛܥ ܠܝ ܡܢ ܐܪܒܥܐ، ربع، ܝܥܢܝ ربع ܕܐܝ قماش ܩܡ ܩܝܨܢ. زين، ܗܘܠ ܡܪܐ ܟܠ ܣܗܡܐ ܡܢ ܐܪܒܥܐ ܩܛܥ̈ܐ ܫܘ̈ܐ ܝܠܗ ربع. ܟܠ قطعة ܡܢ ܐܪܒܥܐ ܣܗܡ̈ܐ ܫܘ̈ܐ ܝܠܗ ربع. ܝܥܢܝ ܟܠ قطعة ܡܢ ܕܐܢܝ ܟܐܡܪܢ ܠܗ ربع. ܐܝ ܚܕ ربع، ܐܝ ܚܕ ربع، ܐܝ ܚܕ ربع، ܘܐܝ ܚܕ ربع. ܐܝܬܘܟܘܢ تمارين ܓܘ ܕܟܬܒܐ، ܗܘܠ ܡܪܐ ܡܚܙܝ ܠܝ ܐܝܡܐ ܡܢ ܕܐܢܝ ܝܠܗ ربع. ܐܝܬܢ ܫܘܐܠܐ ܩܕܡܝܐ، ܚܘܪܘ ܐܝܬܢ خضرة. ܗܘܠ ܪܫܝܡܘܟܘܢ خضرة. زين، ܐܢܐ ܐܝܬܝ مثلا بيتزا، ܟܒܥܢ ܩܝܨܢܐ ܬܐ ܐܪܒܥܐ. ܕܐܟܝ ܒܩܝܨܢܐ؟ ܩܝܨܢܐ ܗܕܟܐ. ܦܝܫܝ ربع̈ܐ، ܚܘܪ ܐܝ ܚܕ ربع ܝܠܗ، ܘܐܝ ܙܐ ربع ܝܠܗ، ܘܐܝ ܙܐ ربع ܝܠܗ، ܘܐܝ ܙܐ ربع ܝܠܗ. ܕܝܐ، ܐܝܬܝ ܐܝ بيتزا، ܚܕ ربع ܡܢܗ ܩܡ ܩܝܨܢܐ ܬܐ ܐܪܒܥܐ، ܚܕ ربع ܡܢܗ ܩܡ ܐܟܠܢ، ܝܥܢܝ ܐܢܐ ܡܐ ܩܐ ܐܟܠܝ؟ ܚܕ ربع ܐܟܠܝ ܡܢ ܕܐܝ بيتزا. إذن ܐܝ ܟܐܡܪܚ ܠܗ ربع ܬܡܝ، لأنه ܝܠܗ ܩܨܬܐ ܐܪܒܥܐ ܩܛܥ̈ܐ، ܘܟܠ ܩܛܥܬܐ ܫܘܐ ܝܠܗ، ܟܠ ܩܛܥܬܐ ܩܕ ܐܘܚܕܕܐ ܝܠܗ. ܕܐ ܒܐܬܝܢ ܐܟܐ، ܐܝ ربع ܝܠܗ، ربع ܝܠܗ ܐܝ، ܐܡܝܪܝ ܕܪܝܢܐ ܓܘ ܚܘܕܪܢܝܬܐ، مادام ܕܝܠܗ ربع ܒܕܪܝܢܐ ܓܘ ܚܘܕܪܢܝܬܐ. زين، ܐܝܬܝ ܐܝ شكل ܐܚܪܢܐ، ܕܐܟܝ ܕܐܝ ܝܠܗ؟ ربع ܝܠܗ ܐܢ ܠܐ؟ ܕܪܝܢܐ ܓܘ ܚܘܕܪܢܝܬܐ، ܬܡܝ ܩܡ ܕܪܝܢܐ ܓܘ ܚܘܕܪܢܝܬܐ، لأن ربع ܝܠܗ، ربع ܝܠܗ. ܚܘܪܘ، ܟܠ قطعة ܡܢܗ ربع ܝܠܗ، ܐܝ ربع ܝܠܗ، ܐܝ ربع، ܐܝ ربع، ܐܝ ربع. ܐܝ ܚܕ قطعة ܡܢ ܐܪܒܥܐ ܩܛܥ̈ܐ ܝܠܗ، ܘܐܝ ܙܐ ܚܕ قطعة ܡܢ ܐܪܒܥܐ ܩܛܥ̈ܐ ܝܠܗ، ܘܐܝ ܙܐ ܚܕ قطعة ܡܢ ܐܪܒܥܐ ܝܠܗ، ܘܐܝ ܙܐ ܚܕ قطعة ܡܢ ܐܪܒܥܐ ܝܠܗ. ܕܐܗܐ ܒܐܬܝܢ ܐܝ شكل، ربع ܝܠܗ ܐܢ ܠܐ؟ ܚܘܪܘ ܪܢܕܐ ܓܘܗ. ܚܘܪܘ ܕܐ ܒܪܣܡܢ ܛܠܘܟܘܢ، ܗܘܠ ܪܫܝܡܐ ܛܠܘܟܘܢ ܗܕܟܐ. ܗܘܠ ܥܒܝܕܐ ܗܕܟܐ ܘܗܕܟܐ ܘܗܕܟܐ. ܐܘܐ ربع ܝܠܗ؟ ܗܘܠ ܡܪܐ ܐܘܐ ربع ܝܠܗ؟ ܠܐ، ܠܐ ܟܕܪܝܢ ܒܚܘܕܪܢܝܬܐ ܬܡܝ، لأن ܐܢܐ ܩܛܥ̈ܐ ܗܘܠ ܩܝܨ̈ܐ، ܒܣ ܠܐ ܝܠܗ ܩܛܥ̈ܐ ܫܘ̈ܐ. ܝܥܢܝ ܐܝ قطعة ܠܐ ܝܠܗ ܩܕ ܕܐܝ، ܘܐܝ ܠܐ ܝܠܗ ܩܕ ܕܐܝ، ܘܐܝ، ܐܝ ܘܐܝ ܠܐ ܝܠܗ ܩܕ ܐܘܚܕܕܐ. إذن ܐܘܐ ܠܐ ܝܠܗ ربع. ܠܐ ܟܕܪܝܢ ܓܘ ܚܘܕܪܐ. ܘܐܝܬܝ ܐܢܐ ܐܚܪ̈ܢܐ ܙܐ، مثلا، ܐܝܒܘܟܘܢ ܚܙܘܬܘܢ ܓܘܗ، ܐܘܐ ربع ܝܠܗ، ܐܘܐ ربع ܝܠܗ، ܐܘܐ ربع ܝܠܗ، ܘܐܚܬܘܢ ܡܚܠܘܠܐ ܓܘ ܒܝܬܐ لأن ܣܢܗܝ ܝܠܗ. ܐܝܬܝ موضوع ܕܒܬܪܗ، ܩܪܢ ܫܥܬܐ. ܐܝܬܝ ܫܥܬܐ، ܐܝܬܝ ܫܥܬܐ، ܕܐܟܝ ܕܟܐ ܝܕܥܚ ܫܥܬܐ ܐܝܒܗ ܪ̈ܩܡܐ، ܡܢܝܢ̈ܐ. ܫܥܬܐ ܐܝܒܗ ܡܢܝܢ̈ܐ. ܐܢܐ ܗܘܢ ܥܒܕܬܝ ܫܥܬܐ ܒܓܢܝ ܓܘ ܒܝܬܐ، ܘܐܝܒܘܟܘܢ ܐܚܬܘܢ ܙܐ ܥܒܕܘܬܘܢ ܡܚܘܬܐ. ܫܥܬܐ ܐܝܬܐ ܬܪܝ ܩܛܒ̈ܐ. ܬܪܝ ܩܛܒ̈ܐ. ܚܕ ܟܪܝܐ ܝܠܗ، ܟܐܡܪܚ ܠܗ ܩܛܒܐ ܕܫܥܬܐ، ܘܐܝܬܢ ܚܕ ܝܪܝܟܐ ܟܐܡܪܚ ܠܗ ܩܛܒܐ ܕܕܩܝܩ̈ܐ. إذن ساعة، ساعة ܐܝܬܐ ܬܪܝ ܩܛܒ̈ܐ. ܬܪܝ ܩܛܒ̈ܐ. ܚܕ ܝܪܝܟܐ ܝܠܗ ܘܐܚܪܢܐ ܒܘܫ ܟܪܝܐ ܝܠܗ. ܐܘ ܟܪܝܐ ܟܐܡܪܚ ܠܗ ܩܛܒܐ ܕܫܥܬܐ، ܘܐܘ ܝܪܝܟܐ ܟܐܡܪܚ ܠܗ ܩܛܒܐ ܕܕܩܝܩ̈ܐ. ܕܐܗܐ ܡܠܦܢܘܟܘܢ ܓܘ ܫܥܬܐ ܘܣܢܗܝ ܝܠܗ ܪܒܐ، ܒܣ ܡܚܙܢܘܟܘܢ ܚܕ ܡܢܕܝ. ܐܝܬܝ، مثلا ܐܢܐ ܐܝܬܝ ܐܝ ܚܘܕܪܐ. ܚܘܕܪܐ ܝܠܗ. ܡܚܕܝ ܚܘܕܪܐ، ܐܝܬܝ ܚܘܕܪܐ. زين، ܓܒܢ ܐܝ ܚܘܕܪܐ ܩܝܨܢܐ ܠܦܠܓܐ. ܕܐܟܝ ܒܩܝܨܢܐ ܠܦܠܓܐ؟ ܦܠܓܐ ܚܘܪ، ܐܝ ܡܩܝܨܢܐ ܦܠܓܐ. ܦܝܫܠܗ ܐܝ ܦܠܓܐ ܘܐܝ ܦܠܓܐ. ܚܘܪ، ܐܝܬ ܗܘܐ ܠܝ ܚܘܕܪܐ ܩܡ ܩܝܨܢܐ ܡܢ ܦܠܓܐ، ܩܝܨܢܐ ܡܢ ܦܠܓܐ، ܗܕܟܐ ܩܡ ܩܝܨܢܐ ܡܢ ܦܠܓܐ، ܦܝܫܠܗ ܦܠܓܐ. ܐܝ ܚܕ ܡܢ ܩܛܥܐ ܡܢ ܬܪܝ ܩܛܥ̈ܐ ܝܠܗ، ܘܐܝ ܚܕ ܩܛܥܐ ܡܢ ܬܪܝ ܩܛܥ̈ܐ ܝܠܗ، ܐܝ ܦܠܓܐ ܝܠܗ، ܘܐܝ ܦܠܓܐ. ܐܢ محتاجܘܟ ܓܘ ܕساعة ܙܐ ܡܢܝܗܝ، ܒܣ ܐܝܓܗ ܕܡܛܘܟ ܚܕ مرحلة ܐܚܪܬܐ. ܘܐܝܬܝ ܗܡ ܐܢ ܓܒܢ، ܡܐܟ ܕܐܡܝܪܝ ܛܠܘܟܘܢ، ܐܢ ܓܒܢ ܒܥܢ ܚܕ بيتزا، ܐܘ ܚܕ ܚܘܕܪܐ ܩܝܨܢܐ ܠܐܪܒܥ ܩܛܥ̈ܐ، ܩܝܨܢܐ ܠܐܪܒܥ ܩܛܥ̈ܐ ܕܐܟܝ ܕܝܐ. ܚܘܪܘ، ܐܝܬܢ ܐܝ ܗܘܢ ܩܨܬܐ ܠܐܪܒܥ ܩܛܥ̈ܐ، ܗܘܢ ܩܨܬܐ ܠܐܪܒܥ ܩܛܥ̈ܐ، ܐܝ ܪܘܒܥܐ، ܚܕ ܪܘܒܥܐ، ܚܕ ܪܘܒܥܐ، ܚܕ ܪܘܒܥܐ، ܝܥܢܝ ܐܝܬܝ ܐܪܒܥ ܪ̈ܘܒܥܐ. ܩܡ ܩܝܨܢܐ نفس الشي، ܟܠ قطعة تقريبا ܒܢܦܩ ܩܘܪܒܐ ܕܗܕܟܐ. ܐܢܝ، ܚܘܪܘ، ܐܢܝ ܩܛܥ̈ܐ ܪ̈ܘܒܥܐ ܝܠܗܝ. ܘܬܘ ܚܙܝܐ، ܐܢܝ ܩܛܥ̈ܐ ܪ̈ܘܒܥܐ ܝܠܗܝ. ܗܕܟܐ. ܗܕܟܐ ܚܘܪܘ، ܕܐܟܝ ܝܠܗ ܩܨܬܐ، ܐܪܒܥ ܩܛܥ̈ܐ. ܐܢܝ محتاجܘܟ ܐܠܗ ܐܝܓܗ ܕܐܡܪܘܟ، ܐܝܓܗ ܕساعة، ܒܐܡܪܘܟ ܦܠܓܐ، ܐܢ ܪܘܒܥܐ ܦܝܫܐ، ܐܢ ساعة ܕܡܩܐ ܘܪܘܒܥܐ ܝܠܗ، ساعة ܘܡܩܐ ܘܦܠܓܐ ܝܠܗ. ܐܢܝ ܒܣ، ܐܢܝ ܒܝܠܦܘܟ ܠܗܝ ܓܘ ܕمرحلة ܕܬܪܝ، ܒܣ ܐܚܬܘܢ ܓܘ مرحلة ܕܝܘܟܘܢ، ܒܣ ܓܒܢ ܝܕܥܝܬܘܢ ساعة ܕܐܟܝ ܝܠܗ ܘܕܐܟܝ ܪܚܫܐ ܘساعة ܡܩܐ ܝܠܗ. زين، ܐܡܝܪܢ، ܕܐܟܝ ܕܐܡܝܪܢ، ساعة ܐܝܬܐ ܬܪܝ ܩܛܒ̈ܐ، ܘܐܝܬܢ ܠساعة ܐܝܬܢ ܡܢܝܢ̈ܐ ܝܠܗܝ ܓܘܗ. ܕܒܢܘܟ ܠܗܝ ܚܙܘܟ ܡܝ ܝܠܗܝ ܡܢܝܢ̈ܐ. ܐܝܬܢ ܡܢܝܢܐ ܕܚܕ ܘܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10، 11، 12. نفس الشي، ܐܝܬܢ ساعة، ܟܠ ساعة ܡܐܟ ܚܕܕܐ ܝܠܗ، ܟܠܝܗܝ ܡܐܟ ܚܕܕܐ ܝܠܗ. ܐܝܬܢ 12، ܚܕ، ܬܪܝ ܝܠܗ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10، 11، 12. ساعة ܝܠܗ 12 ساعة. ساعة ܝܠܗ 12 ساعة. ܕܐܟܝ ܕܝܬܘܢ ܒܚܙܝܐ، ܡܢ ܚܕ ܘܠܐ ܒܣܒܪܐ ܠ12، ܝܥܢܝ ساعة ܐܝܬܢ ܡܢ ܚܕ ܗܠ 12. ܘدائما ܩܛܒ̈ܐ ܕساعة ܓܙܒܪܝ، ܗܕܟܐ ܓܙܒܪܝ. دائما ܕܐܟܝ ܓܙܒܪܝ؟ ܗܕܟ. ܠܐ ܓܒܪܐ ܗܕܟܐ ܙܒܪܝ، بالعكس، ܐܝ بالعكس ܝܠܗ. لازم دائما ܗܕܟܐ ܓܙܒܪܝ. ܕܐܗܐ ܒܐܬܘܚ ܠܩܛܒ̈ܐ ܘܐܢܝ ܕܝܠܗܝ مهم ܓܘ ܕساعة. ܐܝܬܢ ܐܡܝܪܢ ܩܛܒܐ ܝܪܝܟܐ ܕܝܠܗ ܟܘܐ ܟܐܡܪܚ ܠܗ ܩܛܒܐ ܕܕܩܝܩ̈ܐ، ܘܩܛܒܐ ܙܥܘܪܐ ܐܘ ܟܪܝܐ ܝܠܗ ܩܛܒܐ ܕساعة. دائما ܒܚܝܪܘܟ ܓܘ ساعة، ܐܢ ܚܙܐ ܠܢ ܩܛܒܐ ܝܪܝܟܐ ܗܘܠܗ ܠ12، ܗܘܠܗ ܡܫܘܪܐ ܠ12، ܘܐܝ ܩܛܒܐ ܟܪܝܐ ܗܘܠܗ ܠ3، ܒܐܡܪܢ ساعة ܡܩܐ ܝܠܗ؟ ܒܐܡܪܢ ساعة 3 ܝܠܗ بالضبط، ܝܥܢܝ 3 ܕܘܙ ܝܠܗ. زين، ܐܢ ܗܘܐ ܐܝ ܩܛܒܐ ܝܪܝܟܐ ܠ12، ܘܗܘܐ ܐܝ ܩܛܒܐ ܟܪܝܐ ܠ5، ܒܐܡܪܢ ساعة ܡܩܐ ܝܠܗ؟ ܒܐܡܪܢ ساعة 5 بالضبط، ܝܥܢܝ 5 ܕܘܙ. ܐܢ ܗܘܐ ܩܛܒܐ ܝܪܝܟܐ ܠ12 ܘܩܛܒܐ ܟܪܝܐ ܠ6، ܒܐܡܪܢ ساعة ܡܩܐ ܝܠܗ ܕܐܗܐ؟ ساعة ܡܩܐ ܝܠܗ؟ ساعة 6، 6 ܕܘܙ، ܝܢ ܫܥܐ 6 بالضبط. ܝܢ دائما ܐܡܝܪܢ ܟܙܒܪ ܟܐܙܠ، ܟܙܒܪ قطوة ܕܣܥܐ ܟܙܒܪ، لأن دائما وقت ܝܠܗ ܗܪ ܟܗܘܐ ܒܙܒܪܐ. ܐܟܐ ܙܒܝܪܐ ܙܒܝܪܐ ܡܛܐ ܠܗ ܠ7. مادام ܐܝܓܗ ܕܚܕ ܐܡܪܝ ܣܥܐ ܡܩܐ ܝܠܗ، ܝܢ ܣܥܐ ܡܩܐ ܝܠܗ ܕܐܗܐ، ܡܝ ܒܐܡܪܢ ܒܚܝܪܢ أول مرة؟ ܓܘ قطوة ܟܪܝܐ. قطوة ܟܪܝܐ ܠܐ ܝܡܢ ܠܡܐܫܘܪܐ ܠ7، ܘقطوة ܝܪܝܟܐ ܠ12، بمعنى ܡܝ ܝܠܗ؟ ܣܥܐ 7 بالضبط ܝܠܗ، ܝܢ 7 ܕܘܙ ܝܠܗ. ܐܝ ܣܥܐ ܐܝܬܢ، ܘܐܝܬܢ مثال ܓܘ ܕܟܬܒܐ، ܗܘܠܗ ܡܒܝܘܢܐ ܐܝܬܢ ܐܟܐ ܓܘ ܟܬܒܘܟܘܢ، ܐܝܬܢ ܦܬܐ ܕ165، ܐܝܬܢ ܣܥܐ ܘܗܘܠܗ ܠܐ ܝܠܗ ܟܬܝܒܐ ܡܢܝܢܐ، ܐܚܬܘܢ ܟܬܘܒܘ ܠܗ، ܫܩܘܠܘ ܩܠܡ ܘܟܬܘܒܘ ܐܟܐ 12، ܗܘܠܗ ܟܬܝܒܬܐ، ܐܟܐ ܠܐ ܝܠܗ ܟܬܝܒܐ ܡܢܝܢܐ، ܟܬܘܒܘ ܚܕ، ܬܪܝ، ܬܠܬܐ، ܐܪܒܥܐ ܗܘܠܗ ܟܬܝܒܬܐ ܛܠܘܟܘܢ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10، 11 ܘ12 ܓܘ ܗܘܠܗ ܟܬܝܒܬܐ ܛܠܘܟܘܢ، ܫܩܘܠܘ ܩܠܡ رصاص ܘܟܬܘܒܘ ܠܗ. زين، ܕܐܗܐ ܒܚܝܪܢ ܐܝ ܣܥܐ ܕܝܝ، ܐܟܐ ܠܡܝ ܝܠܗ ܡܐܫܘܪܐ؟ ܕܐܟܐ ܣܥܐ ܡܩܐ ܝܠܗ، ܐܝ ܣܥܐ ܡܩܐ ܝܠܗ، ܚܕ ܐܡܝܪܐ ܚܘ ܣܥܐ ܡܩܐ ܝܠܗ، ܒܐܡܪܘܬܘܢ ܣܥܐ ܡܩܐ ܝܠܗ؟ 4، 4 ܬܡܝ، لأن ܐܝ قطوة ܝܪܝܟܐ ܗܘܠܗ ܠ12 ܘܐܝ ܟܪܝܐ ܗܘܠܗ ܠ4. قطوة ܟܪܝܐ، ܟܐܡܪܚ ܠܗ قطوة ܕܡܢܝ، ܫܥܬܐ، قطوة ܕܣܥܐ ܝܠܗ ܠ4، مادام ܕܝܠܗ ܠ4 ܐܡܪܢ ܣܥܐ ܕ4 ܝܠܗ. ܘܐܝ ܝܪܝܟܐ مادام ܝܠܗ ܠ12، قطوة ܕܡܢܝܢܐ ܕدقيقة، مادام ܕܝܠܗ 12، ܝܥܢܝ ܒܐܡܪܢ ܣܥܐ 4 ܕܘܙ ܝܠܗ. ܝܢ ܣܥܐ ܕ4 بالضبط ܝܠܗ. ܐܝܬܢ ساعات ܘܐܟܐ ܒܚܝܪܘܟ ܓܘܗ ܚܙܘܟ ܟܬܒܘܚ ܠܗ، ܚܙܘܟ ܣܥܐ ܡܩܐ ܝܠܗ. ܘܒܚܝܪܘܟ ܬܚܪܘܟ ܠܗ قطوة ܕܝܢ ܠܝܡܐ ܡܢܝܢܐ ܝܠܗ. ܐܝܬܢ ܐܝ قطوة ܟܪܝܐ ܐܝ ܟܐ ܝܠܗ ܡܐܫܘܪܐ؟ ܠ1. ܘܐܘ قطوة ܝܪܝܟܐ ܠ12، ܝܥܢܝ ܣܥܐ ܡܩܐ ܝܠܗ؟ ܣܥܐ ܕ1. ܕܒܬ ܝܢ ܐܟܐ. ܐܝܬܝ ܣܥܐ ܐܝ ܟܪܝܐ، قطوة ܟܪܝܐ، قطوة ܕܣܥܐ ܗܘܠܗ ܡܐܫܘܪܐ ܠ7، ܘܐܘ ܝܪܝܟܐ ܠ12 ܕدقيقة، ܗܘܠܗ ܡܐܫܘܪܐ ܠ12، ܝܥܢܝ ܣܥܐ 7 ܝܠܗ. ܘܐܝ ܣܥܐ ܡܩܐ ܝܠܗ؟ ܣܥܐ ܡܩܐ ܝܠܗ ܐܝ؟ ܝܠܐ ܚܘܪܘ ܓܘܗ. ܥܦܝܐ، ܣܥܐ 9. ܬܡܝ ܐܡܝܪܝ ܣܥܐ 9؟ لأن ܐܘ قطوة ܟܪܝܐ ܗܘܠܗ ܠ9 ܘقطوة ܕدقيقة ܗܘܠܗ ܠ12. ܕܒܬ ܠܦܬܐ ܕ167، ܘܐܝܬܢ موضوع ܚܕܬܐ ܘܡܫܡܘ ܠܝ. ܙܘ ܡܝ ܝܠܗ ܒܐܡܪܐ؟ ܘܒܐܡܪܐ ܒܥܐ ܐܪܒܥܐ ܚܘܪ̈ܢܐ ܦܠܚܐ ܦܝܬܣܐ. ܟܕ ܩܢܝ ܟܠܝܗܝ ܥܠ ܣܗܡܐ ܫܘܝܐ، ܕܐܟܝ ܩܛܥ ܠܗ ܦܝܬܣܐ ܩܬܝܗܝ؟ ܐܘܐ ܗܘܠ ܐܡܪܐ ܡܐ ܝܠܗ ܛܠܝܒܐ، ܡܝ ܝܠܗ ܒܛܠܒܐ ܡܢܢ؟ ܗܘܠ ܐܡܪܐ ܐܪܒܥܐ ܚܘܪ̈ܢܐ، ܚܘܪܘ ܓܘܝ، ܐܪܒܥܐ ܚܘܪ̈ܢܐ ܓܒܝ ܩܛܥ ܠܗ ܦܝܬܣܐ ܕܝܗܝ ܗܘܠܗ ܙܒܝܢܐ، ܐܪܒܥܐ ܚܘܪ̈ܢܐ ܙܒܝܢܐ ܦܝܬܣܐ ܬܓܝܢܝܗܝ ܘܟܒܥܝ ܩܛܥ ܠܗ ܢܐ ܒܝܢܝܗܝ، ܕܟܠ ܚܕ ܐܟܠ ܣܗܡܐ ܘܣܗܡܐ ܕܝܗ ܗܘܐ ܩܕ ܐܘܚܕܕܐ ܟܠܝܗܝ ܗܘܝ ܫܘܐ. ܕܒܬ ܝܢ ܐܝܬܝ ܦܝܬܣܐ، ܗܘܠ ܐܡܪܐ ܟܒܥܝ ܩܛܥ ܠܗ، ܐܢܝ ܐܪܒܥܐ ܝܠܗ، ܕܐܟܝ ܒܩܛܥ ܠܗ؟ ܐܪܒܥܐ ܝܠܗ، ܕܐܟܝ ܒܩܛܥ ܠܗ؟ ܘܟܒܥܝ ܗܘܝ لازم ܗܘܝ ܟܠܝܗܝ ܣܗܡܐ ܕܝܗܝ ܩܕ ܐܘܚܕܕܐ. ܐܝ ܦܝܬܣܐ ܝܠܗ. ܡܢܝ ܟܐ ܥܓܒ ܠܗ ܦܝܬܣܐ؟ ܦܝܬܣܐ ܒܣܡܬܐ ܝܠܗ. مرات ܝܡܐ ܘܚܘܟܘܬܐ ܦܝܬܣܐ ܓܘ ܒܝܬܐ. ܐܝܬܢ ܦܝܬܣܐ، ܕܐܗܐ ܟܒܥܢ ܩܝܨܢܐ ܐܢܐ ܬܐ ܐܪܒܥܐ، ܐܪܒܥܐ، ܕܟܠ ܚܕ ܡܢܝܗܝ ܐܟܠ ܚܕ قطعة ܗܘܐ ܩܕ ܐܘܚܕܕܐ، ܩܕ ܕܢܚܢ. ܕܐܟܝ ܒܩܝܨܢܐ؟ ܕܐܟܝ ܒܩܝܨܢܐ؟ ܗܕܟܐ؟ ܠܐ، غلط ܝܠܗ، لأن ܚܕ ܒܐܟܠ ܚܕ قطعة ܓܪܘܣܐ ܘܚܕ قطعة ܙܥܘܪܐ. ܘܐܢ ܬܪܝ ܐܚܪ̈ܢܐ ܡܝ ܒܥܒܕܝ؟ ܠܐ ܟܐܟܠܝ. ܦܐ ܡܝ ܒܥܒܕܢ؟ ܓܪܓ ܡܬܚܡܢܢ ܪܢܕܐ ܚܙܘܟ ܐܢܐ ܐܝ ܦܝܬܣܐ ܕܐܟܝ ܒܩܝܨܢܐ ܕܟܠܝܗܝ ܐܪܒܥܬܢܝܗܝ ܐܟܠܝ ܘܟܠ ܚܕ قطعة ܩܕ ܐܘܚܕܕܐ. ܕܝܐ ܡܬܚܡܢܢ ܩܝܨܢܐ، ܚܘܪܘ ܕܐܟܝ ܒܩܝܨܢܐ. أول مرة ܒܩܝܨܢܐ ܗܕܟܐ ܘܗܕܟܐ. ܚܘܪܘ ܕܐܗܐ ܦܝܫܠܗ ܐܪܒܥܐ ܩܛܥܬ̈ܐ ܫܘܐ. ܘܩܡ ܕܐܗܐ ܗܡ ܓܡ ܡܕܟܪܢܘܟܘܢ، ܩܡ ܕܐܗܐ ܗܘ ܫܩܝܠܐ ربع. ربع ܝܥܢܝ ܦܝܫܠܗ ربع، ܐܝ ربع ܝܠܗ، ربع، ربع، ربع. زين، ܦܝܫܠܗ ܐܪܒܥܐ ܩܛܥܬ̈ܐ ܫܘܐ، ܝܥܢܝ ܟܠ ܚܕ ܒܐܟܠ ܣܗܡܐ، ܟܠ ܚܕ ܒܐܟܠ ܣܗܡܗ ܘܟܠ ܣܗܡܐ ܩܕ ܐܘܚܕܕܐ ܝܠܗ. ܗܡ ܡܚܙܢܘܟܘܢ ܐܟܐ ܐܬܝ ܗܡ ܗܘܠܗ ܦܝܬܙܐ، ܚܘܪ، ܐܢܝ ܩܛܥ̈ܐ ܕܦܝܬܙܐ. ܐܚܢܝ ܐܝܬ ܗܘܐ ܠܢ ܦܝܬܙܐ ܨܚ ܗܘܐ، ܦܝܬܙܐ ܕܝܢ ܨܚ ܗܘܐ. ܒܣ ܓܒܝ ܐܪܒܥܐ، ܐܢ ܐܪܒܥܐ ܚܘܪ̈ܢܐ ܗܘܝ ܙܒܝܢ̈ܐ ܚܕ ܦܝܬܙܐ ܘܓܒܝ ܐܟܠܝ ܠܗ، ܕܐܟܝ ܒܩܝܨܝ ܠܗ؟ ܩܝܨܝ ܠܗ ܗܕܟܐ، ܚܘܪܘ، ܩܝܨܝ ܠܗ ܗܕܟܐ، ܘܟܠ ܚܕ ܒܐܟܠ ܚܕ ܣܗܡܐ. زين، ܣܗܡܐ ܕܝܗܝ لازم ܗܘܝ ܩܕ ܐܘܚܕܕܐ. ܚܘܪܘ، ܣܗܡܐ ܕܝܗܝ ܟܠܝܗܝ ܩܕ ܐܘܚܕܕܐ. ܚܘܪܘ، ܦܝܫܠܗܝ ܚܕ، ܟܠܝܗܝ ܦܝܫܠܗܝ ܚܕ، ܝܥܢܝ ܟܠ ܚܕ ܐܟܠܗ ܚܕ ܩܛܥܐ ܘܩܕ ܐܘܚܕܕܐ ܩܡ ܩܣܡܝ ܠܗ، عدلنا بين. زين، ܐܟܐ ܗܘܠܗ ܒܐܡܪܐ ܛܠܘܟܘܢ، ܐܝܡܐ ܩܛܥܐ ܩܝܨܝ ܗܕܟܐ ܐܢ ܗܕܟܐ ܐܢ ܕܐܟܝ ܕܐܘܐ ܐܢ ܕܐܟܝ ܕܐܘܐ؟ طبعا ܐܝ ܒܕܪܘܬܘ ܠܗ ܓܘ ܚܕܢܐ. ܐܝܬܢ ܫܘܐܠܐ ܕܒܩܪܝܢܐ ܛܠܘܟܘܢ، ܗܘܠܗ ܒܐܡܪܐ ܒܥܐ ܐܕܡ ܘܫܡܫܘܢ ܦܠܚܬܐ ܕܦܝܬܙܐ ܓܘ ܟܠ ܩܢܐ ܥܠ ܬܪܝܢ ܦܠܚ̈ܐ ܫܘܝ̈ܐ. ܕܐܟܝ ܩܛܥܝ ܠܗ ܦܝܬܙܐ؟ ܗܘܠܗ ܫܡܫܘܢ ܘܐܕܡ ܟܒܥܝ ܐܢܝ ܦܝܬܙܐ ܓܒܝ ܐܟܠܝ ܠܗ، ܐܢܝ ܬܪܝ ܝܠܗܝ، ܕܐܟܝ ܒܩܝܨܝ ܠܗ؟ ܡܚܕܝ ܫܟܠܐ ܐܢ ܡܚܕܝ ܐܘܐ ܐܢ ܡܚܕܝ ܐܢ ܡܚܕܝ، ܡܚܕܝ ܡܐ ܫܟܠܐ ܩܝܨܝ ܠܗ؟ ܐܢܝ ܬܪܝ ܝܠܗܝ. ܩܝܨܝ ܠܗ ܗܕܟܐ، ܐܝ ܠܐ ܝܒܢ ܩܝܨܘܚ ܠܗ ܗܕܟܐ لأن ܐܪܒܥܐ ܝܠܗܝ. ܡܝ ܒܥܒܕܝ ܦܝܬܙܐ ܕܝܗܝ ܕܐܟܝ ܒܩܝܨܝ ܠܗ؟ ܡܢ ܦܠܓܐ. ܟܠ ܚܕ ܡܩܐ ܒܐܟܠ ܐܢܝ ܫܟܠܐ ܩܝܨܝ ܠܗ، ܡܚܕܝ ܫܟܠܐ ܐܢ ܡܚܕܝ ܐܢ ܡܚܕܝ ܐܢ ܡܚܕܝ؟ طبعا ܡܚܕܝ. ܘܕܪܘ ܠܗ ܓܘ ܚܘܕܪܢܝܬܐ. ܘܐܝܬܠܢ ܚܕ ܫܘܐܠܐ ܐܚܪܢܐ، ܐܘܐ ܐܚܬܘܢ ܚܠܘܬܘܢ ܝܠܗ، ܚܫܒܬܝ ܐܢܝ ܙܐ ܐܝܬܝ ܐܪܒܥܐ ܝܠܗܝ، ܚܙܘܚ ܐܝܡܐ ܩܛܥܐ ܐܪܒܥܐ ܝܠܗܝ، ܐܝܡܐ ܩܛܥܐ ܒܐܟܠܝ ܟܠ ܚܕ ܝܢ ܡܛܐ ܐܠܝܗܝ ܐܝ ܩܛܥܐ. ܕܪܘ ܠܗ ܒܚܘܕܪܢܝܬܐ. ܬܡܝ لأن ܐܪܒܥܐ ܝܠܗܝ، ܕܐܟܝ ܕܐܡܝܪܝ ܒܐܟܠܝ ܩܛܥܐ ܡܚ ܪܘܒܥܐ، ܝܥܢܝ ܩܛܥܐ. ܐܪܒܥܐ ܝܠܗܝ، ܒܫܩܠܝ ܟܠ ܚܕ ܒܐܟܠ ܪܘܒܥܐ. ܐܝܬܢ ܒܐܬܚ ܠܦܣܘܩܐ ܕ12، ܘܗܘܠܗ ܒܐܡܪܐ ܡܬܡܡܢ 10. ܚܘܪܘܢ ܐܟܐ ܐܚܢܝ ܐܝܬ ܗܘܐ ܠܢ ܒܝܬܐ ܕܡܢ 10، ܗܘܚ ܫܩܝܠܗ ܓܘ بداية ܕܟܘܪܣܐ ܩܕܡܝܐ. ܓܘ بداية ܕܟܘܪܣܐ ܩܕܡܝܐ ܐܝܬ ܗܘܐ ܠܢ ܒܝܬܐ ܕܡܢ 10. ܚܘܪ ܐܝܬ ܗܘܐ ܠܢ ܗܕܟܐ، ܝܥܢܝ ܒܝܬܐ ܕܡܢ 10 ܐܝܒܗ 10 ܡܝ ܛܦܬܐ ܐܘ 10 غرف. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܕܐܗܐ ܗܘܠܗ ܒܐܡܪܐ ܐܝܬܠܝ ܬܫܥܐ ܝܬܝܪ ܚܡܫܐ. ܫܘܐ. ܗܘܠܗ ܒܐܡܪܐ ܐܝܬܠܝ ܬܫܥܐ ܛܦܬܐ. زين، ܕܒܕܪܝܢ ܓܘ ܕܒܝܬܐ ܕܡܢ 10 ܬܫܥܐ ܛܦܬܐ. ܐܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܐܝ ܬܫܥܐ. زين، ܗܘܠܗ ܒܐܡܪܐ ܝܬܝܪ ܚܡܫܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܡܝ ܒܥܒܕܢ؟ ܐܢܐ ܓܒܢ ܐܢܐ ܡܟܡܠܢܝ ܐܢܝ 10 وبعدين ܐܢ ܙܘܕܢ̈ܐ ܒܒܢܝܢܝ. ܕܐܟܝ ܡܟܡܠܢܝ؟ ܚܕ ܡܢܝܗܝ ܡܣܚܢܐ ܚܘܪ، ܐܝ ܡܣܚܢܐ ܒܟܬܒܢܐ ܐܝܟܐ؟ ܐܟܐ. ܟܒܢ ܐܢܐ ܬܡܝ ܓܡ ܕܪܝܢܐ ܐܟܐ، ܟܒܢ ܡܟܡܠܢܐ 10 ܚܘܪ، ܐܝ ܓܡ ܫܩܠܢܐ ܘܓܡ ܕܪܝܢܐ ܐܟܐ ܦܝܫܠܗܝ 10، ܝܥܢܝ ܐܝ ܬܫܥܐ ܦܝܫܠܗ ܡܩܐ؟ ܦܝܫܠܗ 10، ܓܡ ܥܒܕܢܐ 10. ܓܒܢ ܡܡܛܝܢܐ ܠ10 ܬܕ ܝܕܥܢ ܡܩܐ ܦܝܫܐ ܬܕ ܗܘܝ، ܬܕ ܗܘܝ ܒܝ ܒܘܫ ܗܘܝܐ ܣܢܗܝ ܛܠܝ، ܛܠܬ ܡܓܡܥܢܝ ܐܘ ܥܒܕܢܝ ܟܘܢܫܐ. ܝܢ ܡܬܡܡܢܐ 10 ܕܝܝ وبعدين ܒܥܒܕܢ ܝܬܝܪ. ܕܐܗܐ ܓܡ ܟܡܠܢܝ ܐܢܝ 10 ܬܡܐ ܡܩܐ ܦܝܫܐ؟ ܡܩܐ ܦܝܫܐ؟ ܐܝ ܚܕ ܓܡ ܫܩܠܢܐ ܡܕܪܝܢܐ ܦܝܫ ܓܡ ܥܒܕܢܐ 10 ܦܝܫܐ ܬܡܐ ܐܪܒܥܐ. زين، ܒܐܡܪܢ 10، 10 ܒܝܬܝܪ ܡܩܐ ܦܝܫܠܗܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܡܝ ܦܝܫ ܠܗܝ ܥܪ̈ܒܐ ܐܢܝ؟ لأن ܚܕ ܩܡ ܫܩܠܢ ܡܢܝܗܝ، ܩܡ ܕܪܝܢ ܒܘܫ ܕܐܢܝ ܬܫܥܐ ܕܡܬܡܡܢ 10 ܕܥܒܕܢ ܝܬܝܪ ܕܗܘܝܐ ܣܢܗܝ ܛܠܝ. ܕܐ ܒܐܡܪܢ 10 ܘܐܪܒܥܐ ܦܝܫܝ 14. زين، ܐܟܐ ܬܫܥܐ، ܝܥܢܝ ܬܫܥܐ ܝܬܝܪ ܚܡܫܐ ܫܘܐ 14. ܐܝܕܐ ܠܘܟܘܢ ܡܝ ܥܒܕ ܠܝ؟ ܐܝܬ ܗܘܐ ܠܝ ܬܫܥܐ ܛܒܬ̈ܐ ܓܘ ܕܦܟܝܬ، ܘܐܝܬ ܗܘܐ ܠܝ ܚܡܫܐ ܒܪܝܐ. ܡܝ ܥܒܕ ܠܝ؟ ܩܡ ܠܝ ܫܩܠ ܠܝ ܚܕ ܩܡ ܬܡܡܢ ܠܗܝ ܐܢܝ 10، ܬܕ ܗܘܐ ܒܝ ܡܝ؟ ܬܕ ܗܘܐ ܒܝ ܦܝܫܐ ܣܢܗܝ ܐܠܝ ܬܕ ܥܒܕܢ ܟܘܢܫܐ. ܩܡ ܫܩܠܢ ܚܕ ܛܦܐ ܡܢ ܕܐܟܐ ܣܡܘܩܬܐ ܩܡ ܕܪܝܢ ܓܘ ܕܐܢܝ، ܩܡ ܟܡܠܢ ܠܗܝ، ܩܡ ܬܡܡܢ ܠܗܝ ܐܢܝ ܦܝܫ ܠܗܝ 10، ܦܝܫ ܠܗܝ 10. ܘبعدين ܫܩܠ ܠܝ ܐܢܝ ܐܚܪ̈ܢܐ ܕܗܘܝ ܦܝܫܐ ܩܡ ܥܒܕܢ ܠܗܝ ܝܬܝܪ ܘܦܩ ܠܗܝ نفس الجواب. ܐܝܬܢ ܓܘ ܕܚܕ تمرين ܩܕܡܝܐ ܓܘ ܦܬܐ ܕ173، ܐܝܬܢ ܬܫܥܐ، ܐܝܬܢ ܬܫܥܐ ܛܦܬ̈ܐ ܘܐܝܬܢ ܫܒܥܐ ܝܬܝܪ ܫܒܥܐ. زين، ܐܝܬܢ ܬܫܥܐ ܗܘܠܗ ܓܘ ܒܝܬܐ ܕܡܢ 10، ܘܐܝܬܝ ܫܒܥܐ ܠܒܪܝܐ. ܐܢܐ ܟܒܥܢ ܬܡܡܢ 10 ܕܝܝ، ܦܝܫܐ 10، ܡܟܡܠܢ ܠܗܝ 10، ܘبعدين ܡܝ ܥܒܕܢ؟ ܝܬܝܪ ܡܢ ܕܐܢܝ ܐܚܪ̈ܢܐ. ܡܝ ܥܒܕ ܠܝ؟ ܫܩܠ ܠܝ ܚܕ ܡܢ ܕܐܢܝ ܫܒܥܐ ܩܡ ܕܪܝܢ ܒܘܫ ܬܫܥܐ، ܦܝܫ ܠܗܝ 10، ܘܐܢܝ ܐܚܪ̈ܢܐ ܦܝܫ ܠܗܝ ܐܫܬܐ. ܡܝ ܒܥܒܕܢ؟ ܒܐܡܪܢ 10 ܕܝܗ ܦܝܫ ܠܗ ܣܢܗܝ ܐܠܝ، ܒܐܡܪܢ 10 ܝܬܝܪ ܐܫܬܐ ܫܘܐ 16. ܐܝܬܘܟܘܢ تمرين ܘܐܚܬܘܢ ܡܚܠܘܠܐ ܒܓܢܘܟܘܢ لأن ܣܢܗܝ ܝܠܗ كبيرة. ܕܐܗܐ ܒܐܬܚ ܠܦܬܐ ܕ175، ܘܐܝܬܢ ܟܢܫܢ ܬܠܬܐ ܡܢܝܢ̈ܐ. ܐܝܬܢ ܬܠܬܐ ܡܢܝܢ̈ܐ ܘܡܓܡܥܢ ܠܗܝ ܝܢ ܥܒܕܢ ܠܗܝ ܟܘܢܫܐ. ܐܝܬܝ ܬܠܬܐ ܡܢܝܢ̈ܐ، ܚܘܪ، مثلا ܐܝܬܝ ܫܒܥܐ ܝܬܝܪ ܬܠܬܐ ܝܬܝܪ ܐܪܒܥܐ. ܫܒܥܐ ܝܬܝܪ ܬܠܬܐ ܝܬܝܪ ܐܪܒܥܐ. ܚܘܪܘ، ܐܝܬܝ ܬܠܬܐ ܡܢܝܢ̈ܐ ܒܥܒܕܢ ܠܗܝ ܟܘܢܫܐ. ܚܘܪܘ، مثلا ܐܝܬܝ ܫܒܥܐ مكعبة. ܐܝܬܝ ܫܒܥܐ مكعبة. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܝܬܝܪ ܬܠܬܐ. ܚܕ، ܬܪܝ، ܬܠܬܐ. زين، ܐܝܬܝ ܐܟܐ ܐܪܒܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܕܐܗܐ ܡܝ ܒܥܒܕܢ؟ ܐܝܬܝ ܬܠܬܐ ܡܢܝܢ̈ܐ ܒܥܒܕܢ ܠܗܝ ܝܬܝܪ، ܒܐܡܪܢ ܫܒܥܐ، ܚܘܪ ܕܐܟܝ ܩܪܝܢ ܠܗ، ܒܐܡܪܢ ܫܒܥܐ ܝܬܝܪ ܬܠܬܐ ܝܬܝܪ ܐܪܒܥܐ. ܗܝܓܗ ܚܪܬܐ ܡܣܡܘ ܒܠܐ ܒܩܪܝܢ ܠܗ، ܫܒܥܐ ܝܬܝܪ ܬܠܬܐ ܝܬܝܪ ܐܪܒܥܐ. ܐܝܬܝ ܫܒܥܐ ܘܬܠܬܐ ܐܚܪ̈ܢܐ، ܫܒܥܐ ܦܝܫܝ 10. ܫܒܥܐ ܘܬܠܬܐ ܦܝܫܝ 10. ܘܐܝܬܝ ܐܪܒܥܐ ܐܚܪ̈ܢܐ ܦܝܫܝ 14. ܦܝܫܝ 14. زين، ܐܝܬܢ ܚܕ مثال ܐܚܪܢܐ. ܐܝܬܝ ܐܪܒܥܐ ܝܬܝܪ ܐܪܒܥܐ ܝܬܝܪ ܚܡܫܐ. ܐܝܬܝ ܐܪܒܥܐ ܝܬܝܪ ܐܪܒܥܐ ܝܬܝܪ ܚܡܫܐ. ܗܡ ܒܥܒܕܢ ܠܗܝ، ܐܝܬܝ ܐܪܒܥܐ مربعة، ܘܐܝܬܝ ܐܟܐ ܙܐ ܐܪܒܥܐ مربعة، ܘܐܟܐ ܐܝܬܝ ܚܡܫܐ مربعة. ܕܝܗ ܒܐܡܪܢ ܐܝܬܝ ܐܪܒܥܐ ܘܐܪܒܥܐ، ܐܝܒܝ ܫܩܠܢ ܐܪܒܥܐ ܘܚܡܫܐ ܒܐܡܪܢ ܬܫܥܐ ܘبعدين ܡܟܡܠܢ ܠܗܝ ܡܢ ܐܪܒܥܐ، ܘܐܝܒܝ ܐܡܪܢ ܐܪܒܥܐ ܘܐܪܒܥܐ ܦܝܫܝ ܡܩܘ ܒܓܢ ܒܥܒܕܢ ܠܗܝ ܝܬܝܪ ܡܢ ܚܡܫܐ. ܕܝܗ ܒܥܒܕܢ ܐܪܒܥܐ ܝܬܝܪ ܚܡܫܐ. مثلا ܐܝܬܝ ܐܢܝ ܚܡܫܐ ܘܐܪܒܥܐ ܫܘܝ ܬܫܥܐ. ܫܩܠ ܠܝ ܐܪܒܥܐ ܘܚܡܫܐ ܫܘܝ ܬܫܥܐ. ܘܐܝܬܝ ܐܪܒܥܐ ܐܚܪ̈ܢܐ ܒܐܡܪܢ ܬܫܥܐ ܝܬܝܪ ܐܪܒܥܐ ܫܘܝ ܡܩܐ. ܒܫܩܠܢ ܡܢܝܢܐ ܓܘܪܐ، مادام ܐܝܬܝ ܝܬܝܪ، ܒܫܩܠܢ ܡܢܝܢܐ ܓܘܪܐ ܘܒܢܝܢ ܐܪܒܥܐ ܐܚܪ̈ܢܐ، ܬܫܥܐ، 10، 11، 12، 13. إذن ܫܘܐ 13. ܡܝ ܥܒܕ ܠܝ؟ ܬܠܬܐ ܡܢܝܢ̈ܐ ܩܡ ܥܒܕܢ ܝܬܝܪ. ܐܝܬܝ 4 ܝܬܪ 4 ܝܬܪ 5. ܐܢ ܓܒܘܬܘܢ ܐܘ ܩܕܡܝܐ ܘܐܚܪܝܐ ܫܩܠܘܬܘܢ، ܐܢ ܓܒܘܬܘܢ ܐܘ ܩܕܡܝܐ ܘܕܬܪܝ وبعدين ܥܒܕܘܬܘܢ ܠܗ ܡܢ ܕܗܘ ܐܚܪܢܐ ܝܬܪ، ܐܝܒܘܟܘܢ ܐܢ ܬܪܝ ܐܚܪܝܐ ܥܒܕܘܬܘܢ ܠܗ ܝܬܪ بعدين ܫܩܠܘܬܘܢ ܐܘ ܕܥܠܠ، ܒܟܝܦܘܟܘܢ. أهم شي ܬܠܬܐ ܡܢܝܢ̈ܐ ܥܒܕܚ ܠܗܝ ܝܬܪ ܡܘܚܕܕܐ. زين، ܕܐܗܐ ܐܝܬܢ تمارين ܝܠܗܝ. ܐܝܬܢ ܐܘ ܩܕܡܝܐ، 2 ܝܬܪ 7 ܝܬܪ 3. 2 ܝܬܪ 7 ܫܘܐ، ܫܘܐ ܡܓܐ؟ 9، ܥܦܝܐ، ܫܘܐ، ܒܐܡܪܢ ܫܘܐ 9. 7 ܘ2 9. ܘܐܬܝ ܬܠܬܐ ܐܚܪܢܐ ܠܐ ܢܫܘܬܘܢ ܠܗ، ܐܝܬܢ ܬܠܬܐ ܡܢܝܢ̈ܐ، ܠܐ ܐܡܪܬܘܢ 2 ܝܬܪ 7 ܘ9 ܘܚܠܨܘܬܘܢ، ܠܐ. ܗܘܚ ܒܚܙܝܐ ܐܝܬܠܢ ܚܕ ܡܢܝܢܐ ܐܚܪܢܐ ܝܠܗ ܬܠܬܐ. ܒܐܡܪܢ 9، 9 ܝܬܪ 3، 9، 10، 11، 12. إذن 9 ܝܬܪ 3 ܫܘܐ 12. ܐܟܐ ܙܐ ܒܐܬܝܢ، مادام ܐܬܝ 2 ܝܬܪ 7 ܝܬܪ 3 ܫܘܐ 12. ܐܬܝ ܥܒܕܬ ܡܢܝܢܐ ܐܚܪܢܐ، 8 ܝܬܪ 4 ܝܬܪ 4 ܫܘܐ ܡܩܐ؟ 16، ܫܘܐ 16. ܐܝܬܢ ܐܘ ܐܚܪܢܐ ܡܢܝܢܐ ܐܚܪܢܐ، 9 ܝܬܪ 3 ܝܬܪ 1 ܫܘܐ ܡܩܐ؟ ܐܝܒܝ ܐܡܪܢ 1 ܘ9، 1، ܐܬܝ مثلا 9 ܝܬܪ 3 ܝܬܪ 1. ܐܝܒܝ ܡܝ ܥܒܕܢ؟ ܒܫܩܠܢ 1 ܘ9 ܬܕ ܡܬܡܡܢ 10 ܕܝܗ ܘܒܓܢܒ ܥܒܕܢ ܝܬܪ ܡܢ 3. ܒܐܡܪܢ 1 ܘ9 ܫܘܐ 10، ܘ3 ܫܘܐ 13. ܘܐܝܬܘܟܘܢ ܐܢܐ تمارين ܚܠܘܬܘܢ ܝܠܗܝ ܒܓܢܘܟܘܢ، ܣܢܗܝ ܝܠܗܝ، ܘܒܢܘܬܘܢ ܬܠܬܐ ܬܠܬܐ ܡܢܝܢ̈ܐ. ܐܝܬܠܢ ܐܘ ܐܚܪܝܐ ܙܐ 8، ܗܘܠܗ ܒܐܡܪܐ 8. ܕܘ ܟܬܒܢ ܐܟܐ ܛܠܘܟܘܢ، ܐܚܬܘܢ ܙܐ ܟܠܝܗܝ ܐܢܐ ܡܣܓܠܘ ܠܗܝ ܕܠܐ ܢܫܘܬܘܢ. ܐܝܬܠܝ 8 ܝܬܪ 3 ܝܬܪ 3. ܐܡܝܪܝ ܒܫܩܠܢ 3 ܘ3 ܦܝܫܝ 6. ܘܠܐ ܢܫܝܢ ܐܬܝ 8، ܒܐܡܪܢ 8 ܝܬܪ 6 ܫܘܐ 14. ܘܐܢ ܐܝܬܘܟܘܢ ܐܢ تمارين ܐܚܪܢܐ، ܐܢܝ ܙܐ ܚܠܘܬܘܢ ܝܠܗܝ، ܘܠܐ ܢܫܘܬܘܢ ܬܠܬܐ ܡܢܝܢ̈ܐ ܝܠܗ، 8 ܝܬܪ 3 ܝܬܪ 3، ܟܠܝܗܝ ܡܣܓܠܘܬܘܢ، ܠܐ ܢܫܘܬܘܢ ܐܘ ܡܢܕܝ ܕܐܡܝܪܝ ܛܠܘܟܘܢ. ܘܒܚܙܝܢܘܟܘܢ ܓܘ ܚܕ ܕܪܫܐ ܐܚܪܢܐ ܚܕܬܐ، ܘܦܘܫܘܢ ܒܫܝܢܐ.